འི་བོ་ཨ་ཀཱཤ་ཝཱ་ཎི་ལེ་ཨིན། ཀ་ས་ཏ་དེ་རིང་ངི་སྤོཊ་ལའིཊ་ཌིག་རིམ་མི་ནང་ང་ PM Vishwakarma Scheme for Traditional Craft and Artisan དང་འབྲེལ་ཏེ་སྲིད་བྱུས་སི་མཁས་པ་ཤེ་ཁར་ཨ་ཡར་དང་ཨ་ཀཱཤ་ཝཱ་ཎི་ཐུས་པི་ཨོམ་ཝེཤ་ཨུ་པཱ་དྷྱ་ཡ་ཉིས་ཀོའི་བར་ལ་གྲོས་བསྡུར་ཆ་མཁན་བོ་ལ་དྭགས་སི་སྐད་དི་ནང་ང་བསྒྱུར་ཏེ་ཨ་ཀཱཤ་ཝཱ་ཎི་ལེ་ཐུས་པི་བདེ་སྐྱིད་སྒྲོལ་མ་དང་ཕུན་ཚོགས་དབང་མོ་ནེ་སན་ན་ཛད། རྒྱ་གར་རི་ནང་ང་ཤེས་རིག་ཕྱུག་པོའི་ནོར་སྐལ་དང་མཉམ་པོ་སྔོན་ཚིར་རི་ལག་བཟོ་དང་བཟོ་པ་མང་པོ་ཞིག་གིས་ལག་ལེན་ཅོ་ཨིན་ཅིག་དང་ཡོད་དེ་ནོག། ཆད་མེད་ལ་དུས་སོ་མའི་འགྱུར་བཅོས་བྱས་ཏེ་བཟོ་དང་དེ་གུན་ལག་ལེན་ནི་ནང་ཁྱོང་ཡོད་མཁན་མང་པོ་ཞིག་འཇིགས་པའི་ནང་ཡོད་དེ་ནོག། འི་རྩལ་གུན་སྐྱོབས་ཏེ་བོར་དགོས་ཤེས་ཁག་ཅན་ཨིན་མཁན་བོ་ངོས་འཛིན་མཛད་དེ་གཙོ་གཞུང་ངི་ PM Vishwakarma འཆར་གཞི་འགོ་འཛུགས་མཛད་དེ་ཨིན་ནོག། འི་འཆར་གཞིའི་དམིགས་གཞི་བཟོ་པ་གུན་ལ་རྒྱུ་ནོར་རི་རོགས་སྔོན་མའི་ལུགས་སྲོལ་དང་དེའི་ནོར་སྐལ་གུན་གནས་སའི་ཅ་ལག་བཟོ་དང་འཐག་བཟོ་གུན་མིང་ཅན་ཅོས་ཏེ་སོན་ཏེ་བོར་ཅེས་པོ་ཨིན་ནོག། འི་བོའི་ཀ་ཞིབ་གསལ་དང་མཉམ་པོ་གྲོས་བསྡུར་མཛད་ད་ལ་ང་དང་མཉམ་པོ་དེ་རིང་པོ་ལི་ཊི་ཀལ་ཨེ་ན་ལིསཊ་མིས་ཊར་ཤེ་ཁར་ཨ་ཡར་བཞུགས་ཏེ་ཡོད། PM Vishwakarma འཆར་གཞིའི་སྐོར་ལ་ཉེ་རང་ཀ་ནེ་ཞིབ་གསལ་ཧ་གོ་ཉེན་རག། འི་བོའི་དམིགས་གཞི་རྩལ་ཡར་རྒྱས་བཏང་ཅེས་དང་འབྲེལ་ཡོད་གུན་ལ་སྦྱོང་བརྡར་རི་ཀ་ཟུག་སྐབས་ཤིག་ཡོད་དེ་ནོག། དག་ས་ཚུགས་པ་ང་ཏང་ངིས་དམིགས་བསལ་ལི་ཚོང་ལས་ཤིག་གི་ཐོག་ག་སྤོབས་པ་ཡར་སྐྱེད་མང་པོ་ཞིག་ཐོང་སྟེ་ནོག། ཨིན་ཀྱང་མདང་དེ་རིང་ང་འི་བཟོ་ལས་གུན་ནི་རྒྱབ་བ་སུའི་ལག་ཡོད་ཡང་འི་བཟོ་ལས་སི་ཐོག་ག་ལས་ཅོ་མཁན་གུན་ནི་གྲངས་ཀ་ཀ་ཟུག་ག་མང་པོ་ཅོ་ཨིན་ཏེ་སྐོར་ལ་ནང་རྟགས་སལ་ཨིན་ཅིག་ནོག། ཡང་ཨིན་ན་ལྟ་བ་བོ་ PM Vishwakarma སྐིམ་མི་ནང་ང་ཡོད་དེ་ནོག། དག་ས་ཚུགས་པ་ཅི་སོང་སྟེ་ནོག་ཞུ་ན་དག་ས་ཚུགས་པ་ཕ་ཚེ་བུ་རབས་ཟེར་མཁན་ཙོགས་ལ་ལག་ལས་དང་རྩལ་གུན་མི་རབས་གཅིག་ནེ་མི་རབས་གཅིག་ག་སྟ་དེ་ཡོངས་ཏེ་ནོག། ཨིན་ཀྱང་རྒྱུ་ནོར་དཔལ་འབྱོར་རི་ཐོག་ག་དཀའ་ལས་ཅན་ནི་གནས་སྐབས་རིགས་ཀྱི་གདོང་ལེན་ཅོ་དགོས་ས་ཅིག་མི་རབས་གཅིག་ནེ་གཅིག་ག་སྟད་མཁན་འི་ལས་པོ་རྒྱུན་མཐུད་ཅེས་སི་ནང་ང་དགག་སྐྱེལ་ལེབས་ཏེ་ཕ་མ་གུན་ནི་སང་རང་རང་ངི་ཕྲུ་གུ་གུན་ལ་མི་རབས་མང་པོ་ནེ་རྒྱུད་དེ་ཡོང་མཁན་འི་ལུགས་སྲོལ་ལི་ལས་གུན་ཅོ་མ་ཅུག་ག་ཨིན་ནོག། ཀ་ཟུག་ག་ཕྲུ་གུ་གུན་ལའང་འི་ལས་པོ་མུ་མཐུད་དེ་ལག་ལེན་ཅོ་ཅེས་སི་ཕི་ཡ་དཀའ་ལས་མང་པོ་ཞིག་གི་གདོང་ལེན་ཅོ་དགོས་ཏེ་ནོག། སྐྱོད་པ་སང་འི་ཐོག་ག་གཞུང་ངིས་ཕ་ཚེ་བུ་རབས་ཡང་ན་མི་རབས་གཅིག་ནེ་གཅིག་ག་རྒྱུད་དེ་ཡོང་མཁན་ལས་གུན་མུ་མཐུད་དེ་བོར་ཅེས་སི་ཕི་ཡ་ཁོང་གུན་ནི་སྤོབས་པ་ཡར་སྐྱེད་ཅོ་ཅེས་དང་ཁོང་གུན་ལ་དགོས་འདོམས་ནང་བཞིན་པྲོ་ཕེ་ཤ་ནལ་ཡང་ན་འཚོ་ཐབས་ལས་རིགས་པའི་ལག་ཁྱེར་ངོས་འཛིན་ངོ་རྟགས་ཐེ་ཏེ་པེ་ནེ་ཐོག་ནེ་རོགས་སལ་ཅེས་སི་འདོད་པ་བོར་ར་མཛད་དེན་ཅིག་ཨིན་ནོག། ཀ་བོའི་བཞག་སྟེ་འབྲེལ་ཡོད་གུན་ལ་རང་ངི་ཚོང་ལས་སི་ཐོག་ག་ཡར་རྒྱས་ཁྱོང་ཅེས་དང་ཐོན་སྐྱེད་ཅོ་མཁན་ཅ་ལག་གུན་ནི་ཕི་ཡ་ཚོང་ས་བཙལ་ཅེས་པོ་ཨིན་ནོག། ཀ་ཟུག་ག་མདང་དེ་རིང་ང་རིན་ཐང་ཡོད་མཁན་དང་ང་ཏང་ངི་ལག་བཟོའི་ཅ་ལག་ཐོན་སྐྱེད་ཅོ་མཁན་གུན་ལ་འཛམ་གླིང་སྤྱིའི་ལྡན་ནི་ཚོང་ས་གུན་ནི་ནང་ང་རྩི་བ་ཡོད་དེ་ནོག། ཨིན་ཀྱང་ཅ་ལག་ཅི་ཞིག་འགྲིམ་མད་ཡང་ཏེ་ཅ་ལག་པོ་ཀ་ཙམ་རིན་ཞིག་གི་ཀ་འགྲིམ་མད་ཡང་བསྡུར་ཏེ་སྟིང་ནེ་ཁེ་ཙམ་ཞིག་ཡོངས་ཏེ་དུག། ཉེ་རང་ངིས་འི་ཉིས་ཀོའི་བར་ལ་བར་ཆེན་མོ་ཞིག་ཡོད་མཁན་གཟིགས་ཤེས་ཨིན་ནོག། ཅི་ཕི་ཡ་ཞུ་ན་འི་ནང་ང་བར་མི་མང་པོ་ཞིག་འདྲེས་ཏེ་ཡོང་ང་ནོག། ཡང་དག་སའི་དུས་ལ་ཅ་ལག་ཅི་ཞིག་ཁྲོམ་སའི་ནང་ང་ཕིང་ཅེས་ཨིན་ནའང་ཏེ་བོ་མར་ཀེ་ཊིང་ཅོ་ཅེས་སི་རྩལ་ཡོང་དགོས། ཨིན་ན་ཙོགས་པོ་ཏུམ་སྐོག་ཅོ་ཅེས་དང་གཞན་ཚིར་ཀ་གུན་ནི་ཕི་ཡང་རྩལ་ལི་དགོས་འདོམས་ཆེན་མོ་ཞིག་གྱུར་ཏེ་ཡོད་དེ་ནོག། སྐྱོད་པ་སང་འི་འཆར་གཞིའི་དམིགས་གཞི་བོ་ཀ་ཟུག་ག་སྲིད་བློན་ན་རེན་དྲ་མོ་དི་ཁོང་རང་ངི་རང་དབང་དགའ་སྟོན་ནི་གསུང་བཤད་དི་ནང་ང་ད་ལོ་ཨོ་གསྟ་ཊི་ཟླའི་ཚེས་15འི་ཞག་ག་ལཱལ་ཀི་ལའི་ཀ་ནེ་ཡུལ་ལི་ལུགས་སྲོལ་ལི་བཟོ་མཁན་གུན་དང་བཟོ་ལས་ཅོ་མཁན་གུན་ལ་ཁོང་གུན་ནི་ཕྱག་ལས་གུན་ལ་ངོས་འཛིན་སལ་ཏེ་སྤོབས་པ་ཡར་སྐྱེད་ཅོ་དགོས་ཤེས་ཨིན་ནོག། ཡང་ཁོང་གུན་ལ་ཁོང་རང་ངི་ལས་སི་ཕི་ཡ་ངོས་འཛིན་སལ་ཅེས་དགོས་འདོམས་གུན་ཐོབ་ཅུག་ཅེས་ཁོང་གུན་ལ་རྩི་བ་སལ་ཅེས་ཡང་ཁོང་གུན་ནི་རྩལ་ལ་ཡར་རྒྱས་བཏང་ཅེས་སི་ཕི་ཡ་སྐབས་སལ་དགོས་ཏེ་ཨིན་ནོག་མོལ་ཏེ་ཨིན་པིན། ཡང་འི་བོ་ང་ཏང་ངི་སྲིད་བློན་ནིས་གོ་མ་སམ་མཱན་ཡང་ན་རྩི་བ་དང་ཏེ་སྟིང་ནེ་ས་མརཐ་ཀ་བོའི་དོན་དག་པོ་ང་ཏང་ངི་རྩལ་ལ་ཡར་རྒྱས་བཏང་ཅེས་དང་སྟིང་མཇུག་པའི་ཀ་སམ་རི་དྷི་ཡང་ན་ཡར་རྒྱས་གོང་འཕེལ་ཞུས་ཏེ་ཨིན་ནོག། ཉེ་རང་ང་ཐུགས་རྒྱུས་ཨིན་ནོག། ཡར་རྒྱས་གོང་འཕེལ་བོ་ཡོང་ཐུབ་ཅེས་ཨིན་ནོག། ཏེ་ཕི་ཡ་ཁོང་གུན་ནིས་ལས་ཁག་18ཀ་ཁྲོ་སྤེར་ན་ཤིང་བཟོའི་ལས། ཆུ་གྲུ་ཅོ་མཁན། ལྕགས་བཟོ་མཁན། ཐོ་བ་དང་ལག་ཆ་བཀོལ་ཏེ་ལས་ཅོ་ཁན་ཀུ་ལིག་ཅོ་ཁན་གསེར་བཟོ་ཁན་རྫ་མ་ཅོ་ཁན་མདང་དེ་རིང་ང་ང་ཏང་ངི་ཚོང་སའི་ནང་ང་ཤོ་རུམ་གུན་ནི་ནང་ང་གཟིགས་ན་རྫ་མའི་ཀ་ལས་ཅོ་ཁན་གུན་ནི་རིན་ཚད་མཐོན་པོ་ཀུས་པོ་ཡོད་དེ་ནོག། ཨིན་ཀྱང་དངོས་པོ་ཨ་ཨི་བོའེ་ཀ་ལས་ཅོ་ཁན་རྫ་མ་ཁན་བོ་ཏེ་ཙམ་ཁེ་ཞིག་མེད་པ་ཨིན་ནོག། ཨིན་ན་ཙོགས་ལ་ཙོགས་སྐུ་བཞེངས་ཁན་ང་ཏང་ངི་བྷ་རད་མན་ཌ་པམ་མི་ཕི་ལོག་ག་ན་ཊ་རཱ་ཇའི་སྐུ་གཟིགས་ཏེ་ཨིན་པིན། ཏེ་སྐུ་བོ་ཏ་མིལ་ནཱ་ཌུ་པ་སྐུ་བཞེངས་ཁན་ཞིག་གི་ཅོ་ཁན་ཨིན་ནོག། ཀ་བོའེ་འཛམ་གླིང་ཡོངས་སི་སྒོ་སྐྱོང་གུན་ནི་སྣང་ང་སྐོལ་ཏེ་ཨིན་ནོག། ཏེ་ན་ཙོགས་ལ་རྡོ་སྐོ་སལ་ཁན་མི་མངས་གུན་ནིས་རྡོའི་ཀ་བཟོ་ཕིང་ང་ནོག། ཨུ་རི་ཤ་ཨིན་འགྲོ་མ་དྷྱ་པར་དེཤ་ཨིན་འགྲོ་ཡང་གཞན་ཡང་རྒྱལ་ཁག་ཞིག་ཨིན་འགྲོ་སྐོ་སི་ལས་རིགས་མང་པོ་ཞིག་ཡོད་དེ་ནོག། ཏེ་ནེ་པ་བུ་ཅོ་ཁན་ཀ་གུན་ནིས་ལག་པ་དང་ཉམ་པོ་པ་བུ་དང་སི་ལི་པར་ཅོས་ཏེ་ཏེ་གུན་ནི་ཀ་ལུགས་སྲོལ་ལི་བཟོ་དབྱིབས་ཏང་ང་ནོག། ཏེ་ན་ཙོགས་ལ་ལུགས་སྲོལ་ལི་རྩིག་དཔོན་ཨིན་ནོག། ཁོང་གུན་ནི་ལག་པ་དང་ཉམ་པོ་ལས་ཅོ་འ་ནོག། ཙེ་པོ་ལ་ཁན་དམིགས་བསལ་ལི་ཀེ་ར་ལ་ཙོགས་ཀོ་ཡར་ཨིན་ཌས་ཊྲི་ཡོད་སའི་རྒྱལ་ཁག་གུན་ནི་ནང་ང་རྩྭ་ལས་ཏེ་ཅ་ལག་མང་པོ་ཞིག་ཕིང་ང་ནོག། འི་ལས་ཁག་ཚང་མའི་ནང་ང་དངོས་པོ་ལས་ཅོ་ཁན་མི་གུན་ལ་ངོས་འཛིན་དང་ཁེ་ཐོབ་གོས་ཏེ་ནོག། ཏེ་ནེ་བུ་མོའི་ཡང་སྤ་རྩེ་ཅེས་སི་ལུགས་སྲོལ་ལི་ཅ་ལག་ཨིན་འགྲོ། ཕྲུ་གུའི་ཡང་སྤའི་ཅ་ལག་ཅོ་ཁན་ཏེ་ན་ཙོགས་ལ་ཧེར་ཌྲེ་སར་སྐྲ་དྲག་ཁན་མེན་ཏོག་གི་ཕྲེང་བ་ཅོ་ཁན། མེན་ཏོག་གི་ཕྲེང་བ་གུན་ཕི་ལོག་གི་ཡུལ་གུན་ལའང་ཙོང་ང་ནོག། སན་ཁན་མི་མངས་གུན་ནི་མཁྱེན་ཅེས་སི་ཕིའ་ཞུ་ན་རྒྱ་གར་ལྷོ་ཕྱོགས་མ་དུ་རའི་ཙོགས་གྲོང་ཁྱེར་གུན་ནེ་མེན་ཏོག་གི་ཕྲེང་བ་ཅོས་ཏེ་དུ་བའི་ཙོགས་ཕྱི་རྒྱལ་ལི་ཡུལ་གུན་ལ་གནམ་གྲུ་གྱུད་དེ་ཁལ་ལ་ནོག། ཨིན་ན་ཙོགས་ལ་ལོན་ཌྲི་ཡང་ན་གོས་ལག་ཁྲུ་ཅེས་སི་ལས་སི་ནང་ང་ཡོད་ཁན་ཚེམ་པོ་ཙེམ་ཁན་ཁོང་གུན་ལའང་ལུགས་སྲོལ་ལི་ཆས་གོས་སྣ་ཚོགས་ཙེམ་ཅེས་སི་ཕིའ་ངོས་འཛིན་ཐོབ་གོས་ཤེས་ཁག་ཅན་གྱུར་ཏེ་ཡོད་དེ་ནོག། ཀ་ཟུག་ག་མདང་དེ་རིང་ང་རེ་ཌི་མེཌ་ཆས་གོས་ཕྱོགས་ལ་མི་མངས་གུན་ནི་དོ་སྣང་རྒྱས་སིན་ཡོད་ཅེས་པའི་བཞག་སྟེ་ཚེམ་པོ་ཏང་ཁན་གུན་ལ་སྤོབས་པ་ཡར་སྐྱེད་ཅོས་ཏེ་ཁོང་གུན་ལ་རོགས་ཅོ་གོས་ཤེས་ཁག་ཅན་གྱུར་ཏེ་ཡོད་དེ་ནོག། དམིགས་བསལ་ལི་རང་རང་ངི་ཚེམ་པོ་ཏང་ཅེས་སི་མ་ཤིན་དང་ཉམ་པོ་ལས་ཅོ་ཨིན་ཡོད་ཁན་ཚེམ་པོ་སལ་ཁན་གུན་ལ་རོགས་མཛད་གོས་ཏེ་ནོག། ཡང་འི་ལས་ཁག་18པོའི་ནང་ང་འི་འཆར་གཞི་གྱུད་དེ་དམིགས་བསལ་ལི་ནང་རྟགས་སལ་ཏེ་ཡོད་དེ་ནོག། ཡང་འི་འཆར་གཞིའི་དམིགས་གཞི་ངོ་མ་བོ་འི་ཚོང་ལས་ཚང་མ་ཉམས་མ་ཅུག་ག་བརྟན་པོ་བོར་ཅེས་པོ་ཨིན་ནོག། འི་ཐོག་ག་སྤོབས་པ་ཡར་སྐྱེད་ཅོ་ཨིན་ཅིག་ཨིན་ནོག། ཡང་འི་ཅ་ལག་གུན་རྒྱལ་སྤྱིའི་ཚོང་སའི་ཁག་ཅིག་གྱུར་ཅུག་ཅེས་པོ་ཨིན་ནོག། གཞུང་ངིས་མཐུན་རྐྱེན་གུན་ནི་ཐོག་ག་དཀའ་ལས་ཡོང་མི་ཅུག་ཅེས་སི་བློ་ཁེལ་སལ་ཏེ་ཡོད་དེ་ནོག། ཨིན་ན་བོ་དང་འབྲེལ་ཏེ་གཞུང་ངིས་འི་འཆར་གཞིའི་ཕིའ་སྒོར་བྱེ་བ་30000འ་གནང་བ་སལ་ཏེ་ཡོད་དེ་ནོག། ད་ཉེ་རང་ངི་ཐུགས་བསམ་སལ་ལང་འི་འཆར་གཞི་བོ་ཀ་ཙམ་ཁྱབ་ཆེན་མོ་ཡོང་ཅེས་མ་ནོག། ཏན་ཏན་ལ་འི་འཆར་གཞི་ཁོ་རའི་ནང་ང་མི་གྲངས་མང་པོ་ཞིག་ལེབ་ཅེས་ཨིན་ནོག། བདེན་པ་རང་ཉེ་རང་ངི་ཚོང་ལས་18དེ་འཕྲོས་ཐུག་ག་མཛད། ཡང་ཁག་ཚང་མ་PM་བིཤྭ་ཀརྨའི་འཆར་གཞིའི་ནང་ང་ཡོད་དེ་ནོག། ང་ཉེ་རང་ངི་ཀ་ནེ་འི་བོ་ཧ་གོ་ཉིན་རག། བཟོ་པ་གུན་ལ་ལག་ཁྱེར་དང་ཨའི་ཌི་ཀཱརཌ་གྱུད་དེ་ངོ་རྟགས་ཏང་ཅེས་ཅི་ཁག་ཅན་ཨིན་ནོག། འི་བོ་ངོས་འཛིན་ཅོ་ཅེས་དང་ཚིར་ནང་བཞིན་ཚིར་ཀ་མེད་ཁན་ནི་ཁག་གི་ནང་ང་ཚིར་ཀའི་ནང་ང་ཞུགས་ཅུག་ཅེས་པོ་ཅི་ཁག་ཅན་ཡོད་དེ་ནོག། འི་སྐོར་ལ་ཞིག་མོལ་ལ་མཛད་ན། དངོས་པོ་ཨ་ལེ། འི་བོ་རྒྱུ་མཚན་ཅིག་ཨིན་ནོག། གཞན་ཡང་རྒྱུ་མཚན་ཅིག་པོ་ཚད་ཡང་ན་སྤུས་དག་ཡོང་གོས་ཤེས་པོ་ཨིན་ནོག། ལག་པ་དང་ཉམ་པོ་ཅོ་ཁན་འི་ཅ་ལག་གུན་ནི་ནང་ང་སྤུས་དག་གི་ཚད་ཞིག་ཡོང་གོས་ཤེས་ཁག་ཅན་ཨིན་ནོག། མི་ཁ་ཅིག་གི་ནང་ང་རྩལ་མང་པོ་ཞིག་ཡོད་དེ་ནོག། ཡང་ཁོང་གུན་ལ་རང་རང་ངི་ཁྱུ་དེ་ནང་ང་ཡར་རྒྱས་ཁྱོང་ཅེས་སི་ཕིའ་སྐབས་སི་དགོས་དོམ་ཡོད་དེ་ནོག། ཀ་ཟུག་ག་སྲིད་བློན་ནི་མོལ་ལ་མཛད་ཁན་ནང་བཞིན་ལ་ལག་པ་དང་ཉམ་པོ་ཅོ་ཁན་འི་ཅ་ལག་ཚང་མའི་ཕིའ་འཛམ་གླིང་སྤྱིའི་ལྡན་ནི་ཀ་ཚོང་ས་ཆེན་མོ་ཞིག་ཡོད་དེ་ནོག། འི་ཅ་ལག་གུན་ཀ་ཟུག་ག་ཕིང་ཨིན། ཀ་ཟུག་ག་ཁྱོང་ཨིན། ཅིའི་ཕིའ་ཞུ་ན་འི་ལས་གུན་ནི་ནང་ང་ཀམ་པ་ནི་ཆེན་མོ་གུན་འདྲེས་ཏེ་ཡོང་ང་ནོག། འི་ཀམ་པ་ནི་གུན་ནིས་ཚོང་སའི་རྩལ་ཡོད་ཁན་གུན་ལ་ལས་སྣ་ཏང་ང་ནོག། འི་བཟོ་པ་གུན་ནི་ལག་ནེ་རིན་ཁེ་མོའི་ཀ་ཅ་ལག་གུན་ཉོ་འ་ནོག། ཡང་ཏེ་ཅ་ལག་གུན་ཕི་ལོག་ག་ཚོང་སའི་ནང་ང་རིན་ཀུས་པོ་ལེན་ཏེ་བཙོང་ང་ནོག། ཏེ་ཕིའ་སྲིད་བློན་ནིས་ས་གནས་སི་བཟོ་པ་གུན་ནི་ཅ་ལག་སྤུས་དག་པོ་ཐོན་སྐྱེད་ཅོས་ཏེ་ཁོང་གུན་ལ་ངོ་རྟགས་ཡོང་ཅེས། ཁོང་གུན་ནི་ལག་ག་བེངཀ་ཨེ་ཀའུནཊ་ཡོང་གོས་ཤེས་དང་ཅ་ལག་གུན་སྤུས་དག་པོ་ཡོད་ད་ཅིག་ཀམ་པ་ནི་ཆེན་མོ་གུན་ནིས་ཕྱི་རྒྱལ་ལི་ཡུལ་གུན་ནེ་ཨོར་ཌར་ལེན་ཏེ་འབྲེལ་ཡོད་བཟོ་པ་གུན་ལ་ཨོར་ཌར་ཏང་ཅེས། འི་ཙོགས་སི་ཨའུཊ་སོར་སིང་ངི་ལས་ཅོས་ཏེ་ཡར་རྒྱས་ཁྱོང་ཅེས། ཀ་བོའི་བཞག་སྟེ་བཟོ་པ་གུན་ཡང་ཁེ་ཡོང་ཁན་བོའི་ནང་ང་ཁག་ལེན་ཐུབ་ཅེས་ཨིན་ནོག། དག་ས་ཚིར་ཀ་ཀ་ཟུག་ཞིག་ཡོད་དེ་ཨིན་ནོག་ཞུ་ན་བཟོ་པ་གུན་ནི་སྤ་རི་ག་སེམས་འདོམ་མི་ནང་ང་ རང་ངི་ཅ་ལག་གུན་རིན་ཁེ་མོ་ཞིག་གི་ཀ་བཙོང་ང་ནོག། ཡང་འི་ཅ་ལག་གུན་འི་ཙོགས་ཀམ་པ་ནི་གུན་ནི་ཉོས་ཏེ་ཕི་ལོག་གི་ཡུལ་ལ་བཀལ་ཏེ་ཁེ་མང་པོ་ཞིག་ལེན་ན་ནོག། ཀ་ཟུག་ག་ཕྱི་རྒྱལ་ལི་ཡུལ་གུན་ནི་ནང་ང་ལག་པ་དང་ཉམ་པོ་ཅོ་ཁན་ཅ་ལག་གུན་ནི་ཕི་ཡ་སྟོད་བསྔགས་རྒྱལ་ལ་ཡོང་ང་ནོག། ཉེ་ཞ་རང་ལྡི་ལི་ནང་ང་ཡོད་ཁན་ཀོ་ཊེཇ་ཨིམ་པོ་རི་ཡམ་མ་སྐྱོད་ད་ཛད་ན་ཉེ་རང་ངིས་ལག་པ་དང་ཉམ་པོ་ཅོ་ཁན་ལག་བཟོའི་ཅ་ལག་མང་པོ་ཞིག་གཟིགས་ཤེས་ཨིན་ནོག། ཡང་འི་ཅ་ལག་ཚང་མ་སྤུས་དག་པོ་དང་ཚད་རྒྱལ་ལ་ཅན་ཞིག་ཀྱང་ཡོད་དེ་ནོག། སྐྱོད་པ་སང་གཞུང་ངིས་བཟོ་པ་མང་ང་སང་མང་ང་གུན་ལ་སྦྱངས་ཏེ་རང་རང་ངི་ཁྱུད་དང་རྩལ་གུན་ལ་ཡར་རྒྱས་བཏང་སྟེ་རང་རང་ངི་ཅ་ལག་གུན་འཛམ་གླིང་སྤྱིའི་ཚད་དང་མཐུན་པ་སྒྲུབ་བཅུག་སྟེ་རྒྱལ་སྤྱིའི་ཚོང་སའི་ནང་ང་རང་རང་ངི་ཅ་ལག་གུན་མིང་ཅན་གྱུར་བཅུག་ཅེས་དང་ཉོ་ཚོང་བཏང་ཁན་གུན་རང་ངི་ཅ་ལག་ཕྱོགས་ལ་བཀུག་ཅེས་སི་འབད་རྩོལ་ཛད་དགོས་ཏེ་ནོག། བདེན་པ་རང་དག་ས་ཚུག་པ་ང་ཏང་ངི་རྩལ་ཡར་རྒྱས་སི་ཀ་གྲོས་བསྡུར་ཅོས་ཏེ་ལྟ་ཅིག་དང་PM་བི་ཤྭ་ཀརྨ་འཆར་གཞིའི་ནང་ང་ཁག་ཕེས་ཏེ་ཡོད་ཁན་ནི་ཀ་གསུང་གྲོས་ཛད། འི་ནང་ང་བུ་ལོན་ནི་རོགས་ཨིན་སེན་ཊིབ་དང་རྒྱུ་ནོར་རི་རོགས་གུན་ནི་རེ་ལྟོས་པ་གུན་ལ་རང་ངི་ཚོང་ལས་རྒྱ་ཅན་ཅོ་ཅེས་ལ་ཀ་ཟུག་རོགས་ཤིག་ཐོབ་ཅེས་ཨིན་ནོག། ཏེ་སྐོར་ལ་ཞིག་གང་མོལ་ལ་ཛད་ན། འགོ་ཟུག་པའི་ཀ་ཁོང་གུན་ལ་སྦྱོང་བརྡར་སལ་དུས་ཁོང་གུན་ལ་ཞག་ཞག་ག་སྒོར་500་ཐོབ་ཅེས་ཨིན་ནོག། སྐྱོད་པ་སང་ཁྲོམ་མི་རང་ལོ་18་ད་སང་ཆེ་ཡ་སུ་ཞིག་གི་སང་འི་འཆར་གཞི་ཕི་ཡ་སྙན་ཞུ་ཕུལ་ཐུབ་ཅེས་ཨིན་ནོག། ཏེ་སྟིང་ནེ་ཁོང་གུན་ལ་སྦྱོང་བརྡར་ཐོབ་ཚར་ཏེ་སྟིང་ནེ་ཁོང་གུན་ལ་ངོ་རྟགས་སི་ཤུ་གུ་སལ་ཅེས་ཨིན་ནོག། ཁོང་གུན་ལ་PM་བི་ཤྭ་ཀརྨ་ལག་ཁྱེར་ཐོབ་ཅེས་ཨིན་ནོག། ཀ་བོའི་ཁོང་གུན་ལ་རྩལ་རྒྱལ་ལ་ཡོད་ཁན་བོ་མངོན་ཅེས་ཨིན་ནོག། ཏེ་སྟིང་ནེ་འགོ་ཟུག་པའི་ཀ་ཁོང་གུན་ནིས་སྒོར་100000་ཚུགས་པའི་བུ་ལོན་ཀོ་ལེ་ཊ་རལ་མ་ས་ལ་ལེན་ཐུབ་ཅེས་ཨིན་ནོག། ཁོང་གུན་རྐྱང་ད་དངུལ་མཛོད་ཁང་ང་སྐྱོད་དེ་རང་རང་ངི་བི་ཤྭ་ཀརྨའི་ལག་ཁྱེར་བསྟན་ཏེ་བུ་ལོན་ལེན་ཐུབ་ཅེས་ཨིན་ནོག། འི་ཏུས་ཁོང་གུན་ལ་སོ་སོའ་སྒོར་15000འི་ཝའུ་ཆར་ཞིག་རང་ངི་ཚོང་ལས་སི་ཕི་ཡ་ཅ་ལག་ཉོ་ཅེས་ལ་ཐོབ་ཅེས་ཨིན་ནོག། གལ་ཏེ་སུ་ཞིག་གིས་ཁག་དང་པོའི་ཀ་བུ་ལོན་སྒོར་100000་ལེན་ན་ཏེ་ནེ་ཁོང་གུན་ནིས་སྐྱར་ན་སྒོར་200000་སི་བུ་ལོན་ལེན་ཐུབ་ཅེས་ཨིན་ནོག། ཏེ་སྟིང་ནེ་ཁོང་གུན་ནི་ཚོང་ལས་པོ་བཙུགས་ཚར་ན་སྟིང་མའི་བུ་ལོན་གུན་གཞན་ཡང་འཆར་གཞི་མུ་དྲ་ལོན་སི་ཀིམ་ཙོགས་གུན་བརྒྱུད་དེ་ལ་མོ་དང་ཉམ་པོ་ལེན་ཐུབ་ཅེས་ཨིན་ནོག། འི་ཏུས་ཚོང་ལས་སྐྱེད་ཅེས་སི་ཕི་ཡ་བུ་ལོན་ནི་པེ་ནེ་སྤར་ཏེ་ལེན་ཐུབ་ཅེས་ཨིན་ནོག། དྲང་པོ་རང་གསན་ཁན་ལྷན་རྒྱས་ལ་ཐུགས་རྒྱུས་སྐྱོད་ཅེས་ལ་ངའེ་པོར་ཊལ་ལི་ཁ་བྱང་བོ་ཤད་དེན། གལ་ཏེ་ཉེ་རང་ང་PM་བི་ཤྭ་ཀརྨ་འཆར་གཞི་ཕན་ཐོགས་ལེན་དོན་ཡོད་ན་www.pmvishwakarma.gov.in ཀ་སྐྱོད་དེ་སྙན་ཞུའི་ཚིར་ཀ་གུན་ཞིབ་གསལ་ཧ་གོ་ཅེས་སི་སྐབས་ཐོབ་ཅེས་ཨིན་ནོག། ཀ་ས་གྱེན་ལ་སྐྱོད་ན་འི་འཆར་གཞི་ཀ་ནེ་རྒྱུ་ནོར་རི་ཐོག་ག་ཡར་སྐྱེད་ཆ་ཅེས་སི་ནང་ཀ་ཟུག་རོགས་རིག་ལེབ་བ་ནོག། ཞལ་ཏ་སལ་ན་ཤེས་རིག་སྲུང་སྐྱོབ་སྔོན་རྩིས་རི་བཟོ་གུན་ཚིར་ཀ་ལྡེ་མོ་ཅོ་ཅེས་PM་བི་ཤྭ་ཀརྨ་འཆར་གཞི་ནང་ང་ཡ་རྒྱ་གར་རི་ཡར་རྒྱས་སི་རུང་སི་ནང་ང་བི་ཤྭ་ཀརྨ་འཆར་གཞི་ཁག་ཅི་ཞིག་ཡོང་ཅེས་ཨིན་ནོག། འི་གུན་ཏེ་མི་གུན་ཨིན་ནོག། ཀ་གུན་པ་ར་མིཌ་དི་མཇུག་མའེ་ཀ་ཡོད། ཡང་ཚང་མ་སང་གོ་མའེ་ཀ་ཁོང་གུན་ནི་ལས་པོ་ངོས་འཛིན་ཐོབ་བ་ནོག། གོ་མའེ་ཀ་ཁོང་གུན་ནི་རིག་རྩལ་ལ་ངོས་འཛིན་ཐོབ་བ་ནོག། ཁོང་གུན་ནི་རྩལ་ལ་ཡར་རྒྱས་ལེབ་བ་ནོག། ཡང་ཀུ་ལེ་ཀུ་ལེ་ཡ་འི་ཙོགས་ནང་ཚང་གུན་ལ་རང་རང་ངི་ཕ་མེས་པོ་ནེ་རྒྱུད་ཁན་ནི་ལས་ཅོ་ཅེས་སི་ནང་ང་དགག་སྐྱིལ་དང་དཀའ་ལས་ལེབ་ཅེས་མ་ནོག། ཀ་ཟུག་ག་དང་དེ་རིང་ང་ཁྱིམ་ཚང་ཀ་གུན་ནི་ནང་ང་རྒྱུ་ནོར་རི་ཐོག་ནེ་དཀའ་ལས་ཆེན་མོ་ཡོད། ཏེ་ཁྱིམ་ཚང་གུན་ནི་ནང་ང་ཕྲུ་གུ་གུན་ལ་རང་ངི་ཕ་མེས་ནེ་རྒྱུད་ཁན་ནི་ལས་ཅོ་ཅུག་ག་མ་ནོག། ཅི་ཕི་ཡ་ཞུ་ན་འི་ཚོང་ལས་པོ་ཅོས་ཏེ་ཁོང་གུན་ལ་ཡོང་སྒོ་རྒྱལ་ལ་ཞིག་མེད་པ་ཨིན་ནོག་ཞུ་ནོག། འི་ཙོགས་སི་མི་མང་མང་པོ་ཞིག་གི་ནང་ང་རང་རང་ངི་ཕ་མེས་ནེ་རྒྱུད་དེ་ལོབས་ཁན་ནི་ལས་པོ་ཅོས་ཏེ་ཡོང་སྒོ་མེད་ཁན་བོའེ་བཞག་སྟེ་འི་ལས་པོ་ང་རང་དང་ཉམ་པོ་མེད་ཁན་ཆ་ཅུག་ཨིན་སམ་ཁན་ནི་སམ་པ་བོ་ཡོང་ང་ནོག། སྐྱོད་པ་སང་འི་ཙོགས་ཕ་མེས་ནེ་རྒྱུད་ཁན་ནི་བཟོ་ལས་སི་ཚོང་ལས་ཅོས་ཏེ་ནང་མི་གུན་ནི་འཚོ་བ་རིག་ཐུབ་ཅེས་དཀགས་པོ་ཨིན་ནོག་སམ་ཁན་མི་མང་གུན་ནི་ཕི་ཡ་གཞུང་ངིས་འི་ཙོགས་སི་འཆར་གཞི་ངོ་སྤྲོད་མཛད་དེ་ནོག། ཕ་མ་མང་པོ་ཞིག་གིས་ད་ནེ་ཕར་ལ་རང་རང་ངི་ཕ་མེས་ནེ་རྒྱུད་ཁན་ནི་ལས་པོ་རང་ངི་ནང་མི་གོ་སྡོམ་གུན་འདྲ་འདྲ་ཅོ་ཐུབ་ཅེས་མི་རུག་སམ་སྟེ་ཕང་ང་སང་སྔུན་ལ་འི་བོའེ་ཀ་སྐྱར་ན་སམ་པ་ནན་ཏན་སལ་ཅེས་ཨིན་ནོག། ད་མི་མང་གུན་ནིས་ཁོང་གུན་ནི་ལས་པོ་ངོས་འཛིན་ཐོབ་ཁན་བོ་རྒྱུས་ཆ་ཅིག་ཁོང་གུན་ནི་རྩལ་ལ་ངོས་འཛིན་ཐོབ་ཁན། བཟོ་པ་གུན་ལ་ངོས་འཛིན་ཐོབ་ཁན་དང་ཁོང་གུན་ནི་ཅོ་ཁན་ཅ་ལག་གུན་ལ་ངོས་འཛིན་ཐོབ་པ་ཅིག་འི་ཅ་ལག་གུན་ནི་བྲེན་ཌིང་པེ་ཀེ་ཇིང་དང་མར་ཀེ་ཊིང་ཉམ་པོ་ཚོང་སའི་ཚིར་ཀ་གུན་བིང་ཅེས་ཨིན་ནོག། འི་ཚིར་ཀ་བོ་ལུགས་སྲོལ་ལི་ལག་བཟོའི་རིག་གནས་དང་ཚོང་ལས་གུན་བརྟན་པོ་བོར་ཅེས་དང་སྐྱེད་ལ་ཁྱོང་ཅེས་སི་དམིགས་གཞི་དང་ཉམ་པོ་ལག་ལེན་ནི་ནང་ང་ཁྱོང་ཅིག་ཨིན་ནོག། འི་བོ་ནེ་ཕ་མེས་ནེ་རྒྱུད་ཁན་ནི་བཟོ་ལས་གུན་ནི་ཀ་ལག་ལེན་ཅོ་ཅེས་ད་རུང་མུ་མཐུད་དེ་མི་རབས་ནེ་མི་རབས་ཚུགས་པ་ལུས་ཤེས་ཨིན་ནོག། མ་ཚད་ད་འི་ཐོག་ག་ཡར་རྒྱས་ཏང་ཅེས་ཡང་སྐབས་རྒྱལ་ལ་ཞིག་ཡོད་དེ་ནོག། ཀ་ཟུག་ག་ང་ཏང་ངིས་འི་ཙོགས་སི་མི་མང་ཀ་གུན་ནིས་ལུགས་སྲོལ་ལི་བཟོ་ལས་སོ་སོའི་ཚོང་ཅོ་ཨད་ཁོང་གུན་ནིས་འི་ཚོང་ལས་སི་ནང་ང་ཡོང་སྒོ་མེད་ཁན་བོའི་བཞག་སྟེ་འི་ལས་པོ་ཕངས་ཏེ་གཞུང་ངི་ལས་སྣ་ཙལ་ཅེས་སི་ནང་ང་ཞུན་ནད་པིན། ཨིན་ཀྱང་ད་ཏེ་ཙོགས་མཛད་ཅེས་པོ་དུས་སྐབས་ཟུར་པོ་ཞིག་གྱུར་ཅུག་གིན་ཨིན་ནོག། ནམ་ཉེ་རང་ངི་ལག་ག་རྩལ་ཡོད། ཏེ་རྩལ་ཀ་བོ་མི་རབས་ནེ་མི་རབས་གྱུད་དེ་ཐོབ་སྟེ་ཨིན། ཏེ་རྩལ་གུན་ཡོང་སྒོ་ཞིག་མི་རུག་སམ་སྟེ་ཕང་ཅེས་པོ་རྩ་བ་ནེ་མ་འགྲིག་ག་ཨིན་ནོག། འི་ཙོགས་སི་སམ་ཚུལ་ལི་ནང་ང་གྱུར་ཅ་ཁྱོང་གོས་ཏེ་ནོག། ཏེ་ཕི་ཡ་གཞུང་ངིས་པའི་ར་མིཌ་ཌི་མཇུག་མའི་ཀ་ཡོད་ཁན་མི་མང་གུན་ནི་ཐོག་ག་ནང་རྟགས་བོར་ཏེ་ཁོང་གུན་ནི་ཕན་བདེ་ཐོག་ག་གཟིགས་རྟོག་མཛད་དིན་ཅིག་ཨིན་ནོག། ཏེ་ན་བོའི་ཕི་ཡ་ད་ཉེ་རང་ངི་ལག་ག་པ་ཝར་ལུམས་ཡོད་ནང་ཧེནཌ་ལུམས་ལ་དུས་རྒྱུན་སྤོབས་པ་ཡར་སྐྱེད་ཏང་ཅེས་ཨིན་ནོག། ཨིན་ན་ཙོགས་ལ་དང་དེ་རིང་ངི་དུས་ལ་ཅ་ལག་མང་པོ་ཞིག་འཕྲུལ་འཁོར་རིས་གྲུབ་ཅུག་གིན་ཅིག་ཨིན་ནོག། ཨིན་ཀྱང་ལག་པ་ཏང་ཅོ་ཁན་ཅ་ལག་གུན་ནི་སྤུས་དག་གི་ཁྱད་ཆོས་པོ་མི་འདྲ་བ་ཞིག་ཡོད་དེ་ནོག། དང་དེ་རིང་ངི་དུས་ལའང་ལག་པ་ཏང་ཅོ་ཁན་ཕའུན་ཊེན་པེན་ཡོད་དེ་ནོག། ཀ་བོ་ལོ་མང་པོ་ཞིག་ནེ་ཕར་ལ་ང་ཏང་ངི་ཡུལ་ལི་ནང་ང་བཀོལ་ལེན་ཅིག་ཨིན་ནོག། དང་དེ་རིང་ང་འི་བོ་བཀོལ་ཅེས་སྐྱར་ན་དར་ཏེ་ཡོད་དེ་ནོག། རྒྱ་གར་རི་ནང་ང་ཅོ་ཁན་ཕའུན་ཊེན་པེན་ནི་ཕི་ཡ་ཌི་མཱནཌ་མང་པོ་ཞིག་ཡོད་དེ་ནོག། ཡང་ཕའུན་ཊེན་པེན་གུན་རིན་ཀུས་པོའི་ཀ་བྲིན་མིན་ཡོད་དེ་ནོག། སྐྱོད་པ་ཨིན་ན་ཙོགས་ལ་འི་ཙོགས་གཞན་ཡང་ལས་ཁག་མང་པོ་ཞིག་གི་ནང་ང་མི་མང་གུན་ནིས་ཏེ་ལས་སི་ཀ་ཡོད་ཁན་རྩིས་པའི་ལྡན་ནི་ཀ་འི་ཙོགས་ལུགས་སྲོལ་ལི་ལས་གུན་ནི་ཀ་ལག་ལེན་ཅོ་ཨིན་ནོག། ཡང་ད་འི་ཙོགས་ལས་གུན་ནི་ཀ་ལག་ལེན་ཅོ་ཅེས་སི་ཕི་ཡ་གཞུང་ངི་ཕྱོགས་ནེ་དངུལ་གྲོགས་ཐོབ་ཅེས་ཨིན་ནོག། ཡང་འི་ཙོགས་བཟོ་ལས་དང་འབྲེལ་ཡོད་ཚོང་ལས་གུན་མ་འོངས་པའི་མི་རབས་གུན་ཚུགས་པ་འཕྲོད་ཅུག་ཐུབ་ཅེས་ཨིན་ནོག། ཉེ་རང་མོལ་ལ་རག་ཤེས་རིག་གི་རྒྱ་མཚོ་ལག་བཟོའི་ཅ་ལག་གུན་འཇིག་རྟེན་གང་པོའི་ནང་ང་མངོན་ནེ་ནོག། ཡང་དག་ས་རྒྱ་གར་རི་ནང་ང་ PM བིཤྭ་ཀརྨ་འཆར་གཞི་ཅི་ཞིག་ཅོ་ཨིན་ཡོད་དེ་ནོག། འི་བོའི་ཤེས་རིག་ནོར་སྐལ་ལ་སླར་གསོ་ཅོ་ཅེས་པོ་མན་པ་འི་བོ་ལག་ལེན་ནི་ནང་ཁྱོང་ཁན་གུན་ལ་རོགས་ཅི་རིགས་ཡོད་དེ་ནོག། ཏེ་སྐོར་ལ་ཤད་ད་ཛད། ཨིན་ནའང་ང་ཏང་ངི་མཐོང་སྟེ་ཨིན་ནོག། ཀ་གུན་ནི་ལུགས་སྲོལ་ལི་བཟོ་ཅོ་ཨད་ཁོང་གུན་ལ་ཚོང་ས་ཁྱེར་ཅེས་སི་ཤེས་རྒྱ་ཉུང་ཡོད་དེ་ནོག། ཡང་བྲེནཌ་ངོ་རྟགས་ལུགས་སྲོལ་ལི་བཟོའི་ཕི་ཡ་མེད་ཅེས་པོའང་དོན་རྩ་ཞིག་ཨིན་ནོག། ད་ཀ་ཟུག་ག་ PM བིཤྭ་ཀརྨ་འཆར་གཞི་ཉམ་པོ་ང་ཏང་ངི་ཅ་ལག་གུན་ཡར་སྐྱེད་ཅོ་ཨིན། མ་ཚད་འི་བཟོ་པ་གུན་ལ་རྒྱལ་སྤྱིའི་ལྡན་ནི་ཀ་ཚོང་བཙོང་ཅེས་སི་སྐབས་ཏང་ཨིན། ཉེ་རང་ཀ་ཟུག་ཞིག་གཟིགས་སད་འི་ཐོག་ག། གཟིགས་སང་། ནམ་ང་ཏང་ངི་ཅ་ལག་པོ་སྤུས་དག་པོ་ཡོང་ཨིན། ཏེ་དུས་ལ་ང་ཏང་ངི་ཐོན་སྐྱེད་ཅོ་ཁན་ཅ་ལག་པོའ་ངོ་རྟགས་ཞིག་གང་ཐོབ་ཅེས་ཨིན་ནོག། ཨིན་ན་ཙོགས་ལ་ཅ་ལག་གི་ཕི་ཡ་ཚོང་ས་ཞིག་གང་རྒྱ་ཤེས་ཨིན་ནོག། ཏེ་སྟིང་ནེ་ཚོགས་པ་བཙུགས་ཅེས་ཨིན་ནོག། ཀ་བོའི་ཅ་ལག་ཅོ་ཅེས་སི་ཚིར་ཀ་གུན་ལ་གཟིགས་ཏེ་ཅ་ལག་གི་ཏུམ་སྐོགས་ཀ་ཟུག་ག་ཅོ་ཨིན། ཡང་ཚོང་ས་ཚུགས་པ་ཀ་ཟུག་ག་ཕིང་ཨིན། ཏེ་ཚང་མའི་སྐོར་ལ་ཐག་བཅད་ལེན་ཅེས་ཨིན་ནོག། ད་ཁོང་གུན་ལ་འི་ལས་གུན་ནི་ནང་ང་པྲོ་ཕེ་ཤ་ནལ་ལི་ཚུལ་ལ་ཞུན་ཏེ་ཡོད་ཁན་མི་གུན་ནི་ཀ་ནེ་རོགས་ཐོབ་ཅེས་ཨིན་ནོག། སྔོན་མ་ཨིན་ན་ཅ་ལག་ཅོ་ཁན་གུན་ཉོ་ཁན་ཞིག་ཡོངས་ཏེ་ལྡུམ་ཚོང་ང་ཉོས་ཏེ་ཁྱེར་རད་པིན། ཡང་གཞན་ཞིག་ག་ཚོང་ངད་པིན། འི་དུས་ཅ་ལག་ཅོ་ཁན་བོའ་སང་མང་ང་ཁེ་བོ་པར་མི་བོའ་ཐོབ་བད་པིན། ད་འི་འཆར་གཞི་གྱུད་དེ་བཟོ་པ་གུན་ལ་རང་ངི་ལས་ཅོ་ཁན་བོའ་རིན་འདྲ་འདྲ་ཐོབ་ཅུག་ཅེས་པོ་ཨིན་ནོག། སྐྱོད་པ་སང་གལ་ཏེ་ཅ་ལག་ཅོ་ཁན་བོའ་བྲེན་ཌིང་ཐོབ་བད་ན་ཉེ་རང་ངི་ཅ་ལག་ག་ཝེ་ལིའུ་ཨེ་ཌི་ཤན་ཐོབ་སྟེ་ཨིན་ནོག། ཏེ་ཕི་ཡ་ཝེ་ལིའུ་ཨེ་ཌི་ཤན་བོ་ལས་ཅོ་ཁན་བོའ་རིན་ཏངས་ཏེ་ཨིན་ནོག། འི་བོའི་ཕི་ཡ་ཅ་ལག་པོའ་ཏུམ་སྐོགས་གོས་ཏེ་ཨིན་ནོག། ཀ་བོའི་བཞག་སྟེ་འི་ཅ་ལག་པོ་རྒྱལ་སྤྱིའི་ཁྲོམ་ས་གུན་ནི་ནང་ང་རིན་མཐོན་པོ་དང་ཉམ་པོ་བིང་ཅེས་ཨིན་ནོག། སྐྱོད་པ་སང་སྲིད་བློན་ནི་དམིགས་གཞི་ནང་བཞིན་འི་འཆར་གཞི་གྱུད་དེ་མི་མང་མང་པོ་ཞིག་ལས་སྣ་ཡོད་ཁན་གྱུར་ཅེས་ཨིན་ནོག། གཞུང་ངི་ལས་སྣ་ཞིག་ཙལ་མ་གོས་ས་གལ་ཏེ་ཉེ་རང་ང་ལུགས་སྲོལ་ལི་འི་ཙོགས་སི་རྩལ་གུན་ཡོད་ན་ཀ་རྩལ་བོ་ཉེ་རང་ང་ཉེ་རང་ངི་ཕ་མེས་ནེ་གྱུད་དེ་མི་རབས་ནེ་མི་རབས་གྱུད་དེ་ཐོབ་སྟེ་ཡོད། ཏེ་ནེ་ཉེ་རང་ངིས་འི་ཐོག་ག་ཐུགས་བསམ་ཏན་ཏན་ཅིག་སལ་ཏེ་འི་ལས་པོ་མང་ང་བརྟན་པོ་ཅོ་ཅེས་དང་སྐྱེད་ལ་ཁྱོང་ཅེས་སི་ཐོག་ག་འབད་བརྩོན་མཛད་གོས་ཏེ་ནོག། ང་ཏང་ངི་རྒྱ་གར་བོ་གཞན་ཡང་ཡུལ་གུན་དང་མི་འདྲ་བ་ཞིག་ཨིན་ནོག། རྒྱལ་ཁག་ཚང་མའི་ནང་ང་ལག་བཟོའི་རྩལ་སྣ་ཚོགས་ཤིག་ཡོད་དེ་ནོག། ཡང་རྒྱལ་སྤྱིའི་ལྡན་ནི་ཀ་འི་ཐོག་ག་ནང་རྟགས་དྲག་པོ་ལེབ་ཨིན་ཅིག་ཨིན་ནོག། བདེན་པ་རང་། ཨིན་ན་བོ་དང་ཉམ་པོ་སྒྲིག་རིམ་མི་མཇུག་བསྡུ་ཨིན། ཐུགས་རྗེ་ཆེ། སྐུ་ཞབས་ལ་ཡར་ལེ་སྒྲིག་རིམ་མི་ནང་ཐུགས་རྗེ་ཆེ། ཉེ་རང་ངང་ཐུགས་རྗེ་ཆེ།